ምን ተለቪዝዮን ኤርትርያ ሰላም አቸቀድም ሓይሳም ወሓይሳት መተቅብለትና፣ እግል እለ ሰዓት ለለዳለ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። ኤርትርያ እት ሞንትሪያል ከነዳ እተ ትሰርገለ 42ይ ዋዕላ እድንያይ ሙነዘመት ክጡጥ መደኒ ሻረከት። ውዛረት ርዝቅ በሐር ምስል ናይ ሽቁል ሰብ ሽርከተ ህድግ ወዴት። ምህነት በቃዐት ወአኽላቅያት ሙደርስ እት ፍገሪት ደረሳይ ተረት ዛይደት ክምሰል ባ ትሸርሐ። ጄሽ ሩስያ ድድ ዩክሬን ዋስዕ ህጁማት ወዲ ሀላ። ሕኩመት ሃንጋሪ ትልም ሜዛንየት እትሓድ ኤውሮጳ ሜዛንየት ዩክሬን ዲብ ትብል ሰቀታ። ኢራን ምስል እድንያይት ሙነዘመት መራቀበት ጣቀት ነወውየት ለወዴታ እትፋቅየት አህምየት ክምሰል አለባ አትአመረት። ተፋሲል አኽባር። ኤርትርያ ምን ዮም 23 ሰፕተምበር አስክ 3 ኦክቶበር እት ሞንትሪያል ካናዳ እተ ትሰርገለ 42ይ ዋዕላ እድንያይት ሙነዘመት ክጡጥ መደኒ ሻረከት። ታምም ጽበጥ እለ ኸበር እሊ ምን ሓምድ አቡበከር። ኤሪትርያ ምን ዮም 23 ሰፕተምበር አስክ 3 ኦክቶበር እት ሞንትሪያል ካናዳ እተ ሰርገለ 42ይ ዋዕላ እድንያይት ሙነዘመት ክጡጥ መደኒ ሻረከት። እትሊ እት ክል ሰለስ ሰነት ለልሰርገል ዋዕላ እት ውዛረት ምዋሰላት ወእትሳላት ሙዲር ዓም በዐል መዝ ክጡጥ መደኒ አሰይድ ጳውሎስ ካሕሳይ ለመርሐዩ ልኡክ ኤሪትርያ፣ እት ደማም መስኩበት ወመንገፎ ክጡጥ መደኒ ለረከዘት ከሊመት አስመዐ። አሰይድ ጳውሎስ ደማም መስኩበት ወመንገፎ ክጡጥ ክም ኢልትፈንተው እሸረ፣ ኤሪትርያ እትለ ጋሪት እብ መትሐሳር ክም ከድም እሸረ፣ እብ ሕጌ ቃኑን ወእትፋቅያት እድንያይት ሙነዘመት ክጡጥ መደኒ ስያደት አንፋር ድወል ልትከየድ ሰበት ዐለ፣ ለሙነዘመት እግል ሕሽመተ ለከይድ ቅደይ ምኑ እግል ትትጀመል ለአከ። መሻክል ተቅይር ጀው እግል ልትከራ እብ ዓመት 2% ለሀላ ምን ጣኢራት ለፈግር ጋዛት ህዬ አስክ 2050 እት ባሕ እግል ልትከረ ህዬ እብ ፍንቱይ ለልብል ስታት እት ፍዕል እግል ልተርጀም ለህሌት መቅደረት ጨባብ ክምተ እምበር እሊመ፣ ሰናዐት ለትጠወረ ድወል እግለን ዝያድ ለለረቤ፣ እብ መጆቡ እት ተጠውር እግለ ልትረከበ ድወል ለወጅበን ገርዘ ምዋሰላት ጀው ለመንዕ ሰበት ቱ፣ እት ሕጌ ናይለ ዓለም ጀርስ ለሀላ 78% ክስሐ እግል ረክዝ ፋና። ተጠውር አርዛቅ በሸር እበ ከስስ አሰይድ ጳውሎስ፣ ኤሪትርያ እት ተዕሊም ወተእሂል ክጡጥ መደኒ ፍገሪት ለቡ በራምጅ ሰርግል ክምሰል ህሌት ሸርሐ። መጥመጦር እሊ ዋዕለ ልኡክ ኤሪትርያ ዕልም፣ ምህናት ወቴክኒክ እግል ልትዐዴ ወናይ ሕበር መሳልሕ ሸራከት እግል ልትወቀል ለአመመ ህድግ፣ ምስል ወካይል ሰብ መዝ ሩስያ፣ ቻይና፣ ሱዳን፣ ግብለት ኮርያ፣ እስፓንያ ወሲንጋፖር ወደ። ውዛረት ርዝቅ በሐር እት አስባብ ወደረር ኢቃኑናይ ጀለቦት ዓሳ ለረከዘ፣ እት ዮም 3 ኦክቶበር እት መዲነት ባጽዕ ምስል ናይ ሽቁል ሰብ ሽርከት ህድግ ወዴት። እታ ወካይል ወጠንያ ሀይአት ዓሳ፣ ውዛረት ስያሐት፣ መአሰሰት ሃይበት ከደማት ክምሰልሁመ መካፍለት ዓሳ ወብዕዳም ለሻረከው እቱ እጅትማዕ፣ ሙዲር መዲነት ባጽዕ አሰይድ ሀይለ አስፋ እተ አስመዐ ከሊመት፣ እተይ ዓሳ እብ ደማን ለበ ገበይ እት መትነፈዓይ እግል ልብጻሕ፣ እብ ውዛረት ርዝቅ በሐር ለትመርከዘ ጅህድ እግል ልእተ ለትትነሰእ ምስዳር ምህም ክምታ ሸርሐ። እብ ቅስም ከደማት ቀዋኒን ወመራቀበት ርዝቅ በሐር ለትቀየማ ክቱብ፣ ርኸስ ጀለቦት ዓሳ ለአለቡ ጅላብ እት ኢወቅቱ ወአካኑ ለልትጀለብ ዓሳ ክምሰልሁመ፣ ወጠንያይ ስታት ሕፍዘት ወእዳረት ለከይድ ወራታት ጀለቦት ዓሳ እት መጃላት እቅትሳድ ወዓፍየት ሙጅተማዕ ዴራይ ሰበት ቱ፣ ሕገ እግል ልግበእ እሉ ክምቱ እት መጃል ለከድሞ አጅህዘት እብ ሕበር እግል ልክደሞ ትፋና። ለገአ ልግበእ ነፈር አው መአሰሳት አዋጅ ቀዋኒን ፈርያት ዓሳ እንደ ተለ እግል ልጀልብ፣ እግል ልክሬ ወለአዝቤ ክምሰል ወጅብ ለአትፋቀደ ለክቱብ፣ ምን እሊ በራ ለገብእ ወራታት ጀለቦት ሽቅየት ወዝቤ እተይ ዓሳ ጀሪመት ክምሰል ቱ ወደሐ። እት ደንጎባ መሻርከት አስባብ ወደማን ለአለቡ ኢቃኑናይ ጀለቦት ዓሳ እብ ዋጅብ ሕፍዝ እንደ ገብአ እቱ፣ ምስዳር እግል ትትነሰእ እቱ፣ ምስል ሰብ ሽርከት ርቱብ ወህድግ ትሉሉይ እግል ልግባእ፣ ስጋ ዓሳ ለልትሐፈዝ እቱ፣ እብ ዐውል ራትዕ እት ምትከፋፋል ለልትወዘዕ እቡ አግቡይ እግል ልትባሰር ለልብል ወብዕድ አራእ ወፊናታት ሓለፈው። ምህነት በቃዐት ወአኽላቅያት ሙደርስ እት ፍገሪት ደረሳይ ተረት ዛይደት ክምሰል በ፣ እብ መናሰበት እድንያይት አምዕል ሙደርሲን እብ ደረጀት እቅሊም ቅብለት በሐር ቀየሕ እት መዲነት ባጽዕ እተ ለገብአ በርናምጅ ዝክረት ትሸርሐ። እት ዮም 5 ኦክቶበር እተ ለገብአት መናሰበት መስኡል ፈርዕ ሙደርስ እስታዝ ሐሰን ሳልሕ እተ አስመዐ ከሊመት፣ መጥመጦርላ ለትሳዋ መትመዳድ ከደማት ተዕሊም እግል ልትአከድ ለገብአ ሀለ ጅህድ፣ ዕልብ ሙደርሲን እብ ዕልቦም ወነውዕየቶም እት ዘይድ መጽእ ክምሰል ሀላ እት ለሐብር፣ እት ተዕሊም እት ነውዕየት ተቅይር እግል ልምጸእ፣ በቃዐት ሙደርሲን እግል ትደቀብ፣ መሕበር ምስል አጅህዘት ሰብ ሽርከት እግል ልትዓወን ክምሰልቱ አከደ። መስኡል ፈርዕ ተዕሊም እስታዝ ረሺድ መሐመድ ዑስማን እብ ተረቱ፣ መደቃብ ድራሰት አካዳምየት እት ንየት ወአኽላቅያት ሙደርስ ሰበት ተአተርክዝ ጅህድ ሕበር ምህም ክምሰልቱ አፍሀመ። ሙዲር መዲነት ባጽዕ አሰይድ ሀይለ አስፋ እብ ተረቱ፣ እት ተዕሊም አሳስያይ ተቅይር እግል ልምጸእ ሙደርሲን እብ መትሰባል እግል ልክደሞ ዲብ ልትፋኔ፣ ወራታት መሕበር እግል ልትዓወት እብ ለገብአ ሀለ ጅህድ ሰዳይት እዳረት መዲነት ክምሰል ኢትትፈንተዩ አከደ። እተ መናሰበት እት መደቃብ ምህነት በቃዐት ወአኽላቅያት ሙደርሲን ለረከዘ ሰሚናር ተሀየበ። እት ደንጎባ እት አትመቃርሖት ወዐቦት ፈርዕ መሕበር ሙደርሲን እቅሊም ቅብለት በሐር ቀየሕ መደት ረያም እግል ለከድመው ሙደርሲን ሸሃደት ተሀየበ። ናይ ዮም ዓመት 5 ኦክቶበር እድንያይት አምዕል ሙደርሲን እብ ደረጀት ዓለም እግል 32ይት ኢነታ፣ እብ ደረጀት ወጠን ህዬ እግል 29ይት ኢነታ ትዘከረት። መሕበር ሙደርሲን ኤርትርያ ፈርዕ ሳዋ እብ መናሰበት 5 ኦክቶበር እድንያይት አምዕል ሙደርሲን ሰርግሉ ለዐለ ጅግረ ተዕሊም ወርያደት ተማ። ለጅግረ ለትፈናተ ጅንስ ርያደት፣ ጅግረ አምር ዓም፣ አምር ክቱብ ወአሽዓር ክምሰል ሸምል ተአመረ። ሰክረተር ፈርዕ እስታዝ ወልደርፍኤል ዐንደሚካኤል እተ ለቀደመዩ ተቅሪር፣ ለበርናምጅ እምበላ ለለትፋገዕ እት ታየኖት መቅደረት ከርስ ሙደርሲን ልግባእ ወእት ወሰዖት አምር ሕድ ሴድያይ ክምሰልቱ ዲብ ወድሕ፣ እት ሙስተቅበል ዝያድ እግል ልትከደም እቱ ክምቡ ሸርሐ። እምበል እሊ፣ ሳምናይ ወዕለ መሕበር እት ስታት ድስቱር ለገብአ አትሐያስ ተውዲሕ ተሀየበ። ሙዲር መድረሰት ዋርሳይ ይከኣሎ እስታዝ ርእሶም ገብረሂወት እተ እግለ አስመዐ ከሊመት፣ እተ መድረሰት ሐድ 900 ሙደርሲን ክምሰል ህለው ዲብ ሸርሕ፣ ክል ሙደርስ ምህነት ወሰዳይት በርናምጅ መሕበር እግል ለአክድ ዶሩ እግል ለአግደ ትፋና። እት ደንጎባ እተ ለገብአ ጅግረ እብ ብሕታ ወፍረቅ ለተዓወተው ጀዋእዝ ተሀየበ። እት መዲነት አስመራ ለልትረከብ መዳርስ አወላይት ወምግባይት ደረጀት ዓመት ወፍረ ሰላም እት ወጠንያይ እምትሓን ሳምናይ ፈስል እት ሰነት ድራሰት 2024 25 ንቃጥ ውቁል እግል ለአምጸው 418 ደረሳን እት ዮም 4 ወ5 ኦክቶበር ጀዋእዝ ሀበያ። መድረሰት ዐወት 90 ወዝያዳ ንቃጥ ለረክበው 109 ደረሳ ናይ ሸሃደት መዳልየት ዝያድ 98 ንቃጥ ለሰጀለው ህዬኒ ታቤለት ጃእዘት ተህይብ ዲብ ህሌት፣ መድረሰት ፍረ ሰላም እብ ተረታ እግል 309 ደረሳ ጃእዘት ወሸሃደት ወእግል ክልኦት መሰል ሰኔት ላቶም ሙደርሲን ህዬኒ ሸሃደት ሐምዴ ወናይ ማል ጀዋእዝ ተህየባ። ቅያስ ነጃሕ ምስላ እተ ሐልፈት ሰነት ልትረእ ዲብ ሀላ፣ እት መድረሰት ዐወት ምን 87 ምእታይት እት 95 ምእታይት፣ መድረሰት ፍረ ሰላም ህዬኒ ምን 94.7 ምእታይት እት 97 ምእታይት ክምሰል ዜዳ ሙዲሪን ሸርሐው። መስኡል ፈርዕ ተዕሊም እቅሊም ምግብ ኡስታዝ በላይ ሀብተጋብር እተ እግለ አስመዐ ከሊመት፣ እት እቅሊም ምግብ ልትረአ ለሀላ ስን ፍገሪት ደሪስ፣ ፍረ ጅህድ ደረሳ፣ ሙደርሲን ወዋልዴን ክምሰልቱ ዲብ ሸርሕ ግረ እላ ዝያድ እግል ልትከደም ፋና። ሓይሳም ወሓይሳት መተቅብለትና ዲብ አኽባር ካርጅ እግል ንትዓዴ። ጄሽ ሩስያ እት ዮም 5 ኦክቶበር ክም ረድ ፍዕል ናይለ እብ ዩክሬን እት ከርስ አራድዮሃ ጀረ ለሀላ ህጁማት፣ እት አህዳፍ ዐስከርየት ህጁማት ዋስዕ ክምሰል አጅሬት ተሐበረ። ውዛረት ድፋዕ ሩስያ እተ እግሉ አፍገረት ሸርሕ፣ ለህጁም እት ስናዐት አፍረዮት አስለሐት ወእግል ልትከደም ብንየት ተሕትየት ለአመማ ክምሰል ዐለ ወሀደፉ ክምሰል በጽሐ ተአመረ። ለህጁም ዝያደት ገያደት ክርን ለልትፌተት ሰዋሪክ ወናይ ህጁማት ጣኢራት ሙሰየረት እቡ ክምሰል ገብአ ለውዛረት እብ ተውሳክ ተአፍህም። ረኢስ ዩክሬን ቮላድሚር ዜሌንስኪ እት ተዋስል እጅትማዒ እተ እግሉ አፍገራ ክቱብ፣ ለህጁም 500 ጣይራት ሙሰየራት ወ50 ሳሩኽ ለሸምል ክምሰል ዐለ ሸርሐ። ውዛረት ጣቀት ዩክሬን እብ ተረታ ለህጁም እት ብዙሕ አቃሊም አትካራም ከደማት ከህረበት ክምሰል ሰበበ ሐበረት። ጄሽ ሩስያ እብ ዩክሬን ለገብአ ልግበእ ህጁም ረድ ፍዕል እብ ዋስዕ ክምሰል ተህይብቱ እብ ትሉሉይ ዲብ ተሐብር ጸንሐት ተ። ሕኩመት ሃንጋሪ ትልም ሜዛንየት እትሓድ ኤውሮጳ ምን ሰነት 2028 እስክ 2034 ሜዛንየት ዩክሬን እት ትብል ሰቀታ። ወዚር ኻርጅየት ሃንጋሪ ፔተር ስፒጃርቶ እተ ሀበዩ ሸርሕ፣ ማል ዴፍዐት ደራይብ በደል እት አደቀቦት እቅትሳድ ኤውሮጳ እት ሸፍ ዩክሬን ልውዕል ክምሰል ሀለ ሸርሐ። ሜርሐት ድወል ኤውሮጳ አተላላይ ሕኩመት ዩክሬን እግል ለአክዶ ወማል መዋጥኒን እምበል ግን እግል ልትነፈዖ እቡ በርናምጅ ክምሰል ቦም ለሐበረ ለወዚር ኻርጅየት፣ ሕኩመት ሃንጋሪ መዋጥኒና እት ዩክሬን ለገብእ ሸፍ ወሱክ ዐውል እግል ልዳፍዖ ክምሰል ኢትሰመሕ እግሎም አትአመረ። መፈወድየት እትሓድ ኤውሮጳ ምን ሰነት 2028 እስክ ሰነት 2034 ዝያድ 2.3 ትሪልዮን ዶላር ሜዛንየት እግል ለአፍግር እተ ሐልፈ ወርሕ ጁላይ ክምሰል ሰተተ ለልትዘከር ቱ። ለእት ወርሕ ጄንወሪ ሰነት 2028 ፈዓል እግል ልግበእ ስታት ፋግር እግሉ ለሀለ ሜዛንየት እግል መጃላት ድፋዕ ወአዳእ ለልውዕል 140 ቢልዮን ዶላር ለሸምል ቱ። ኢራን ምስል እድንያይት መአሰሰት ራቀቦት ጣቀት ነውውየት ለወዴት እትፋቅየት ሐዳስ ናይ ተዓውን ግረ እለ አህምየት ክምሰል አለበ አትአመረት። ሕኩመት ኢራን እሊ ለሸርሐት ሐቆላ ፈረንሳ፣ ጀርመን ወብሪጣንያ ርፉዕ ለዐለ መንዕ ሜዛንየት መጅልስ ቅራን እብ ድግማን ሕፍዝ እግል ልግበእ ቱ ለነስአያሁ ቀራር ቱ። ወዚር ኻርጅየት ዐባስ ዒራቅጂ እተ እግሉ ሀበ ሸርሕ፣ ለእትፋቅየት ሐዳስ ሐቆ እላ ዐዱ እድንያይ መአሰሳት ለባቱ ተዓውን ክምሰል አሳስ እንደ ገብአ እግሉ ክምሰል ኢልትከደም ክም ኢልትቀደር አፍሀማ። ፈረንሳ፣ ጀርመን ወብሪጣንያ እት ኢራን ጨቅጥ እግል ልትከለቅ ለነስአያሁ ቀራር እት ዐመልየት ዲፕሎማስየት ዝያድ ለከልቅ ክምሰልቱ ለሐበረ ወዚር ዒራቅጂ፣ ለእብ E3 ለልትአመረ ድወል ኤውሮጳ እት ቀድየት በርናምጅ ነወዊ ዐዱ እብ መጃል ዲፕሎማስየት ሕሉል እግል ልትባሰር ለትዳረ ዶር ክምሰል ለሀለ እግለን ወደሐ። ኢራን እት መዓል ሰላም ለከድም በርናምጅ ነወዊ እግል ትጠወር ክምሰል ተአተላልዩ ለወዚር እብ ተውሳክ አከደ። ከግድም ሒሳም ወሒሳት መተቅብለትና እግል ለሰዓት ለልዳለ አኽባር ከበት ዐድ ወኻርጅ ዲብ እላ ትማም ሌና መታብዐትኩም ዲብ ሐምድ አርእስ አኽባር እንደ ቀረእኮ እግል እሳረሕ ምንኩም። ኤርትርያ እት ሞንትሪያል ካናዳ ተሰርገለ 42 ወዕለ እድንያይት ሙነዘመት ክጡጥ መደኒ ሻረከት። ውዛረት ርዝቅ በሐር ምስል ናይ ሽቁል ሰብ ሽርከተ ህድግ ወዴት። ምህነት ወበቃዐት ወአኽላቅያት ሙደርስ እት ፍገሪት ደረሳይ ተረት ዛይደት ክምሰል ትሸርሕና። ጄሽ ሩስያ ድድ ዩክሬን ዋስዕ ህጁማት ወዲ ሀላ። ሕኩመት ሃንጋሪ ትልም ሜዛንየት እትሓድ ኤውሮፓ ሜዛንየት ዩክሬን ዲብ ትብል ሰቀተ። ኢራን ምስል እድንያይት መአሰሰት ራቀቦት ጣቀት ነወየት ለወዴተ እትፋቅየት አህምየት ክምሰል አለባ አትአመረት።